ອ້າວ ສະຫວັດດີຄັບ ພີ່ນ້ອງບອງປະອຸ່ນ ເສັ້ນສາຍທີ່ເຄົາລົບ. ຫໍ່ເຂົ້າຕົ້ມ ມາເບິ່ງປ້າມາລີກັນຫໍ່ເດ້ຄັບ. ອັນນີ້ຄັບ ມື້ນີ້ຊິມາຫັດຫໍ່ນຳເນາະຄັບ. ຫໍ່ບໍ່ເປັນຄັບ. ຮະ? ຫໍ່ໃຫຍ່ນະ ມັນຊິຕື່ນ. ຫໍ່ໃຫຍ່ມັນກິນອີ່ມ. ມີກ້ວຍຄັບນີ້ ເອີ້ນກ້ວຍຫຍັງນີ້? ກ້ວຍນ້ຳວ້າ ນ້ຳວ້າ. ກ້ວຍນ້ຳວ້າເຮັດໄສ້ ກິນບໍ່ແຊບຫວາ? ຫວານນະຄັບ ລົດຊາດຫວານຄັບ. ກໍຫໍ່ໄດ້ຫຼາຍນະຄັບ ວ່າຊິ ສ່ວນມາກກະບາງຈັງຫວັດກໍບໍ່ຮູ້ຄັບ ເຂົາບໍ່ເຄີຍຫໍ່ແບບນີ້ຄັບ. ມີທາງອີສານໃຕ້ນະຄັບ ມີນບຸລີ ຣາມ ສີສະເກດ ໄປແຖວນີ້ແຫຼະຄັບ. ເພິ່ນຊິມັກຫໍ່ນີ້ ເວລາມີບຸນຄັບ ມີບຸນເພິ່ນຊິຫໍ່ເຂົ້າຕົ້ມ ວ່າແຕ່ບຸນອີ່ຫຍັງດອກຄັບ ບຸນບວດ ບຸນກະຖິນ ເພິ່ນຊິຫໍ່. ໂອ້ ກິນໜ່ວຍໜຶ່ງກໍບໍ່ໝົດຄັບ ກ້ວຍໃຫຍ່ໂພດ. ເບິ່ງກ່ອນ ເຂົາຫໍ່ຈັ່ງໃດ. ໃສ່ເຂົ້າ ເອົາເຂົ້າໜຽວເດີຄັບ ເຂົ້າໜຽວ ໃສ່ເຂົ້າແລ້ວກໍ ໂອ້ ນີ້ກໍໃສ່ກະທິເດີຄັບ ກະທິມະພ້າວ ໃສ່ກະທິມະພ້າວ. ຫື? ຄັນເຮົາມີມະພ້າວເຈົ້າຂອງແຮ່ງແຊບເດີພີ່ນ້ອງ ມະພ້າວນ້ຳຫອມນີ້ ໂອ້ ແຊບ. ຜົມກໍມີຢູ່ສອງຕົ້ນ ແຕ່ບໍ່ທັນແກ່ ໄປເກັບມາບໍ່ແກ່ ເລີຍບໍ່ໄດ້ຫໍ່ ກໍເລີຍ ອັນນີ້ໃສ່ຫໍ່ຫຍັງ ກະທິຫຍັງ ກະທິກ່ອງບໍ່? ຮະ? ບັກກະທິກ່ອງຄັບ ກະທິກ່ອງມາ ຂົ້ວນຳບໍ່ ກະທິກ່ອງ? ໃສ່ໄວ້ ຫື? ລ້າງເອົາແລ້ວກໍໃສ່ໄວ້ມັນຄືໃບ ຖ້າໄດ້ກະທິເຈົ້າຂອງມາຂົ້ວໃຫ້ມັນມັນແລ້ວມາໃສ່ ໂອ້ ຫອມຄັບ ແຊບ. ໃຫ້ຊ່ອຍບໍ່? ລອງເບິ່ງ ລອງເບິ່ງຈັກອັນໜຶ່ງຊິເປັນບໍ່ນີ້? ມືຍັງດຳມາຊ່ອຍ. ໂອ້ ມືຄົນລຳບາກເຮັດເລີຍ ດຳປື້ໆຢູ່. ເປັນຕາກິນບໍ່? ມືໄດ້ດຳແຮງແທ້. ຫໍ່ກິນເຈົ້າຂອງກໍໄດ້. ຕົກໃຈ. ແທງຕາ ໂອ້ຍ ຕໍ່ແທງຕາບອດນີ້ ຍ້ອນຫໍ່ເຂົ້າຕົ້ມນີ້ກໍຫິວ ນັ້ນເຮັດຈັ່ງໃດວະ? ຊິວ່າ ແນ່ໆໆ ຊິແທງຕາຢູ່ແຫຼະ. ໄປຄົນລະເທື່ອເດີ ໃຫ້ມັນແຂງ. ບໍ່ຕາກແດດກ່ອນ ແລ້ວ ມັນແຂງໄດ້ ເຫັນເກັບມາຕັ້ງຫຼາຍມື້ ຄືບໍ່ອ່ອນ ມັນບໍ່ຫ່ຽວ. ຄັນໝາກພ້າວເຈົ້າຂອງກໍມີທຸກເທື່ອແຫຼະ ເອົາໝາກພ້າວນ້ຳຫອມຄັບ ແຊບ ມັນຫອມຄັບ ຫອມແຊບດີ. ເຮັດຂະໜົມມົກຄືກັນ ກໍເອົາພ້າວນ້ຳຫອມມາເຮັດ ໂອ້ຍ ແຊບ ຫອມຫຸຍໆເລີຍ. ໃຫ້ແຫ້ວເຮັດແບບໃດ? ຈັ່ງຊີ້ນະ. ໂອ້ຍ ມຶງດຳ ໂອ້ຍ. ເອີ ມັນດຳແຕ່ມືຕົວະ ເປັນຫຍັງ? ບໍ່ລ້າງນ້ຳມັນຫາຍ ໃຫຍ່ບໍ່? ຄົນລຳບາກຊີ້ແລ້ວພີ່ນ້ອງ ບໍ່ເຄີຍໄດ້ຢຸດໄດ້ຢ່ອນໄດ້ພັກຜ່ອນດອກຄັບ. ມື້ນີ້ກໍເລີຍພັກຜ່ອນ. ພັກຜ່ອນມາຫັດຫໍ່ເຂົ້າຕົ້ມນຳລະບັດນີ້ ຈັ່ງຊີ້ມາ. ມັນບໍ່ໃສ່ນ້ຳຕານນຳ. ໂອ້ ກໍເປັນເດີພີ່ນ້ອງເອີຍ ບັກງາມເລີຍຄັບ. ເອີ ວ່າແຕ່ຫໍ່ບໍ່ເປັນຕົວນີ້ ອອກເປັນຢູ່. ກໍຊິມັດເປັນແບບໃດ? ມັດຈັກອັນ? ຫ້າອັນ ເອົາໄປຕົ້ມ. ວ່າໄດ້ດັງໄຟຕົ້ມ. ວ່າຊິໜຶ້ງເອົາ. ຮະ? ຊິໜຶ້ງມັນຊິສຸກບໍ່? ໜຶ້ງຄືເຂົ້າຊັ້ນຫວາ? ມັດຈັ່ງຊີ້. ໄດ້ 60 ແລ້ວນະ. ມັດລະຫ້າ 15 ຫ້າສາມ 15. 15 ຫວາ? ໂອ້ 15 ຄືຫຼາຍແຮງເດີ. ນີ້ ຄືນ້ອຍບໍ່? ມັນໃຫຍ່ເດ້ເນາະ. 15. ເອົານີ້ເນາະ ໂອ້ຍ ມາເບິ່ງ 10 ບາດ. ອັນນີ້ຫ້າ ອັນນີ້ 10. ເອີ ໂອ້ ກໍຕົ້ມຈັ່ງໃດຄືໄກ່ເຂຍ. ຫຶ ໂອ້ ຍັງຊິເຫ່ຍແທ້. ມີແຕ່ເຂົ້າສານ. ເອີ ກໍຄົນຫັດໃໝ່ເນາະ. ຄົນຫັດໃໝ່ກໍຈັ່ງຊີ້ແຫຼະ ມັນກໍເຫ່ຍທຳມະດາ. ຄົນຫັດໃໝ່. ເຂົ້າຕົ້ມໃບມະພ້າວ. ຄັນເອົາກະທິເຈົ້າຂອງ ເອົາໝາກພ້າວ ມັນຫອມມາຂົ້ວກະທິໃສ່ ຊິມັກກິນແບບບໍ່ຕ້ອງໃສ່ກ້ວຍນະ ແຊບ. ຄືໝາກຂາມ. ເອີ ໃຫ້ຄືໝາກຂາມ ຊິມັກກິນແບບນັ້ນ ມັນຫອມເວລາໄປ ມັນໜ່ວຍໃຫຍ່ໂພດ ມັນກໍເອົາຫຼາຍ ແລ້ວເອົາໄປຍ່າງ ເອົາໄປຍ່າງໃຫ້ແຊບ. ໂອ້ ຄືມັນຄັກແທ້ເນາະ. ເອົາໃໝ່. ໂອ້ຍ ເປັນຫຍັງຈັ່ງບໍ່ຮູ້ຫໍ່ເຂົ້າຕົ້ມບາດນີ້? ໂອ້ ກຳລັງຫັດເນາະ. ປາດ ເບິ່ງເຮຍແໝ. ໄດ້ມັດໜຶ່ງພຸ້ນນະ. ໃນຜ່ານ. ບໍ່ທັນເຮັດເພິ່ນຕຽມເລີຍ ວ່າຈະຕັດຕົ້ນ. ໂອ້ ເຮຍເຕັມພື້ນເລີຍ. ເກືອກຍາວ ຍາວດີ ດີກວ່າໃສ່ ວ່າອັນນີ້ຂີ້ລ້າຍ. ພີ່ນ້ອງເບິ່ງແລ້ວກໍກົດໄລ ກົດແຊ ຊັບສະໄຄບ໌ ກົດຕິດຕາມນຳແດ່ເດີຄັບເດີ. ມາເບິ່ງຄົວບ້ານໂນນກັບອີສານບ້ານໂນນ ມາຫໍ່ເຂົ້າຕົ້ມກິນມື້ນີ້. ຫໍ່ເຂົ້າຕົ້ມໃບບັກພ້າວ ກໍໄດ້ຫຼາຍລະ ເກືອບພໍຕົ້ມແລ້ວຄັບ ຊິຮອດ 20 ປະມານນີ້. ໂອ້ ມາເບິ່ງກ່ອນຄັບ ເບິ່ງເຂົ້າຕົ້ມກ່ອນ ສຸກແລ້ວຫວານີ້. ເອົາໄປປອກເບິ່ງກ່ອນ. ໂອ້ ສຸກບໍ່ທັນດີ ຍັງບໍ່ທັນສຸກ ສຸກຍັງໄມ່ດີເລີຍ. ໃສ່ກ້ວຍ ແຕ່ກໍພໍກິນໄດ້ຢູ່.